ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማማ ቀድሰበዩ። ማውዝ ዲበ ዲነ፣ ዲባ ተሐዴነ። ያው ታገሉኒ፣ ሰምሰረት ሐይሲ። በዐላ ቀልባሪ፣ ለበረ አታሊ። ስያሐት ሐዋላት፣ ከሽከሽ ዲበል ማላት። እብ ዐገል ንታሌ፣ ዕሽረት ወሕዋሌ። ህዳይ ወስማያት፣ ዔማት ለውቀት ወሐያት። ያዊ ወመጣዕም፣ መቅረሕ ርዝቅ ዳይም። አስሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጣዕሚቶ፣ ድጉግ ወሐኳኪቶ። አሳክርክር፣ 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 አሳክርክር። ሃሽም ወልዬ፣ ሽቁል ገሌ ከፎ ገይስ ሀለ፣ ግሩም ሀለ ማሚ? ወላሂ ሽቅል ተማም ገይስ ሀለ በስ። ወገሌ ግሩሽ ያኒ ሰኒ ጣበጣ ህሌከ እንሻአለ። ሄ፣ ሐኮከ በሌኮ፣ እግል ግሩሽ ሸቀሌኮ ማሚ ይባ። ሐኮከ በሐኮኬ፣ ሐኮከ በሌጣ፣ ወዲበ አትከርህ ህሌከ ይባ። እተ ከፍተርየት እተ ቡክ ከርህ ህሌኮ ናይ ባንኪ። ግሩም፣ ግሩም ይባ፣ በስ ያኒ ሐቆ ተአክብ ህሌከ አስኔከ። አዳም ሻቄ ወለአክብ እግል ሓሪት እግል ትግበእ እግሉ ሃሽም ወልዬ። እንታመ ያኒ አዜ እግል ምስተቅበልከ አክብ ይባ። አክብ ሰማነ ህሌከ፣ እብ ተርቲብ ልበስ፣ እብ ተርቲብ ብላዕ፣ ወእብ ተርቲብ ስቴ። አዜ ባገ ሄነ ተአክቦ ይባ። እግልሚ፣ ከምሰል ሕሴን ሑከ ያኒ ነፍስከ እግል ትቅደር ወምስተቅበልከ እግል ተአክድ ይባ። ሰማነ ህሌከ ማሚ? ወገሌ ሄኒ ያኒ እግል ወክዱ እግል ትትናፈዕ እቡ ለሐዜከ ሄ፣ ምትወደመ ህለከ ምን ቅሩብ ምስል እምከ ትከርዮ። እምከ ተአክቦ እከ ይባ፣ እሉ ተህይቦ። ያ፣ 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 አይወ። ይባ። እምዬ ላተ ክምሰል አያም ወረ ለሁዴተ ዲብ ቀሳለት ሐተ ጌተ አትዩ ብዬ። በስ ለአተሐዜኒ ምስልዬ አተርፉ ወዲብ በንክ እክረሌኮ። ወእንቱመ ይባ ተሐገዝኩም ምን ገብእ ሀይበኩም በስ አብሽር። ላ፣ ላ፣ በስ ይባ ግሩም፣ ግሩም ሃሽም ወሊ ሀም ሺ ለአከቦት ይባ። ወአዜመ ማሻአላ ወባረከላ ሰዴና ህሌከ ሐተ ለግሱረ ሌከ አለቡ። እብሊ ያኒ ዓሳታት ወሰገጊት ሕውት ተማጽእነ ህሌከ፣ ዕምርከ ለጠወል እንሻአላ። አየ። አደ በስ ይባ ከረም ዓል ሱግ ወአትማሳይት ሱግ። እሊ በስ ያኒ አውሕድ ምኑ ይባ ሴመ ነፈዕ አለቡ፣ ሴመ ነፈዕ አለቡ። እመኖ ድመኖ ይባ። አይወ። በስ አብሽር። አነ አዜ ሽውየ ቀመቲት እግል እንሰተ ተዕብ ህሌኮ። ሐርቴነ ጸባሕ በስ ምስል ንጸባሕ። ስከብ እከ ይባ ስከብ ቀመቲት ንሳናመ በስ እግል ስከብቲ በሐረ ሕበር ንጸባሕ ኩልነ ክም ጀምዐነ። አይወ። ግሩም ወላትሓ ረቢ ሰኒ መነያ፣ ግሩም ወላትሓ ረቢ ሰኒ መነያ፣ ሐሬት ወከሬት ከምሰል ሐዜት ሀበያ፣ ሐሬት ወከሬት ከምሰል ሐዜት ሀበያ፣ ክሑል ዕንታታ እምበል ሜለል ከአሕለያ፣ ክሑል ዕንታታ እምበል ሜለል ከአሕለያ፣ ሰኒ አኩባ ሓስድ እግል ኢርአያ፣ ሰኒ ገልቡባ ሓስድ እግል ኢርአያ። ሰለል በሊ ገንድሊ የሀይሾ ከን ሰዋሕል። ቀዌት ወበዴት ረቢ ክሉ ከልአያ፣ ማጪቆ ዕንታታ ረቢ እኩይ መነያ፣ ሰኒ ገልቡባ አዳም እግል ልርአያ። ሸወር በሊ ተሐቤ እንቲ ኤጥሮ ሰዋሕል። እንተ ረቢ ለአኬከ፣ እንተ በስ ዳኢመን እት አዳም ቀንጽ ገአከ። ኔት ተአኬ፣ እግል ክፍእት ተገርም። አዜ ለሕላይት ሞየተክ ዐሌከ ለአስከክ ንትሐሌ ሌከ። ነጁ፣ አነ ያኬኮን ዐድል ትብት ታገሌኮ። ዲመ ግርም እብ ግርመታ እግል ትትሐሌ ወክፍእት እግል አበነት ትክረድየ አለባኒ። ግርም እበ ግርመታ ትትሐሌ ወክፍእት እበ ክፍኤአ። እሊኒ ሐቅ ምን ሕቁቅ ልእንሳን ዐዳለት ልበል ኮይስ። አላ ሃሽም ወድ ሐዴ፣ ያኺ ዮም ርኤከ ለአምርከ ባሕ ከምሰልቱ ተአከድ አለ ግታምር። ያኺ ፈን እግል ኖሱ ግርመት ቱ ወእግል ግርመት ለሐልዉ። ሐቆ ኢዐጅበተከ ኢትሕለያ፣ እለ ምስል ሕቁቅ ኢልትጻበጥኒ። ዋው፣ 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 ነጁ ወለት ዐመቼ ርኢኪ፣ ዮም ፈገርኪ፣ እግል አወል መረት ነጁ ዮም አባን ታኪኪ። እዘ እብለ መናሰበት ናይለ ፈርሐት፣ እግና ለዐጅበነ ለእንፈትዩ ጸብሕ መህለ እግነ እንደ እስሊነ። ጸብሕ። ኛም። ናብራ። ማሻአላህ፣ ለንየት ፈትሕ ወከብድ ረይሕ ወምን ኩሉ ቪታሚናት ለከምኩም እሉ ጃህዝ ጋበለ። ወላ ሰፍረ ባስስ ለኩ። መለይ፣ መለይ ዐለይከ አላ። መረ ሐኪነ ዜ፣ ላኪን ለጸብሕ ክል አሕድ ሚ ተስሊኒቱ። ለጸብሕ? አይወ፣ ኛም። ድበት ወምሎክየት ወምስሉ ቅስጠት ብሩን ተጋበለ። ነጃት፣ ይተለይን አነ ባባን እሰአለክ ሌኩ። አነማ ተለይ ሌኮን ሀሾሚ፣ ናይ አባን ተሃገ። ኖሱ ምን ለዐበ ምህላ። ደም ሽቀያ። ወሐርቴ ለኢክጅሌኒ፣ ንየት ለፈትሕ ወከብድ ለራይሕ፣ ወእሊ ብልዓክስ ያ ከብድ ለለሐምርግ ወንየት ለደብእ። ስምዒኒ፣ ኦሆ ራስ ቀደም ርሲኒ ወዲ እግልና፣ አነ ሐርቴ እግለ ስለኪ፣ ሐዲነ ናይ ፕሮቲናት ምን ዲኮን ናይ ቪታሚናት አለብዬ ነይሩ። ማፊ። ጊስ ወጊስ፣ ሕነ ዮምየን ሰገጊት ኢንወዴኒ፣ ደመሚት ይሕናኒ። ዐጀብ። በስ። እንተ ኤጥሮ፣ በሊሳር፣ ለሐለየት ዘቱ እግልከ ሐሌ ዐልኩ አነ። እዜ ክን ትብለኒ። ሕነ ዐለይከ አላ አፍሩስ ሕነ ከማኔ፣ ከለ ብርሲን ወከለ ሚታይ ወዐደስ ወድበት ድበት ትፋንቃሕ ዲብኪ። ለሽራብየ ዛቱ፣ ወላሂ ግያስ ሓይስ ምን ለላተ። ወቱ ለሽራብ ሆ አባቀል ትግበእ ዲብ ዮም። ሕነ አፍሩስ ሕነ ዐለይከ አላ ከማኔ፣ ሆ ራስ ቀደም ሆ ብርሲን ናይለ ንዋይ፣ አልፈ አልፈ ልቡሉቱ ወላ ርምዴት እሊ ወድነ። ሃሽም፣ ቤት ደሐንካ ተፈተራቀምከ። ቤት ብርሲን ወእሊ ትብል ህሌከ። ይመ ሐተ ሐቴኪ እንተ በስ። አፎ ብርሲን ኢትወድየ እግነ ክመ ንዋይ ለአልፈ አልፈ ልቡሉ አስዓር ለበላገታት እሊ ጨፍያ ግደሉ ግደብላ። አየ ጌሰ ስገ ወከብደት ወአየ ጌሰ ከለ ዓሰ ወፒሰት ወምን ተሐምቅ አከለት። አይመ ሚት እለ ዐለይክን አለ ከለ ድበት ወቅስጠት። ድበት ክብት አለ ይን አላመ ረአያተ ልብ ይፈትየ። እሊ ቱ ለለተራቅመከ ዐለ ሕልብዬ። ዮም ክዳር መሸከል እብ ገበይ ፍንቲት ሻቅያሙ ህሌነ። ወእግል ዓፍየት ህዬ ሕልብዬ ህቱ እት ልሕሩይ ስጋ ህዬ ስጋ ወዴከ ኬን በሉ ገዳምከ። ይመ ለክዳር እሊ ኬን በል አነ ኢባልዑን እግል ኢጊስቱ ወስጋ ብዲቡ። ክዳር መሸከል እት እብለከ ሚ ትብል ህሌከ ሃሽም ወልዬ? ስጋ አለቡ ዲቡ፣ ላኪን ምን ስጋ ህቱ ልጥዕም። እሊ ህዬ ጠለብ ናይ አቡካቱ ዮም ህቱ ሽቀውነ በላለ። ወምስሉ እግል ትጸባሕ ቱ ሕልብዬ በስ እግል ትጸብሖ ትምስል። ኩይረከ። ኤበ ደም በልዐኮ፣ ደም በልዐኮ፣ እለ ተነብረ ኢኮን፣ ኬን በሉ፣ ወላሂ ነዐሉ። ያክ ድበት፣ ድበት ለክብት። ወላሂ ፋስ ብላተ፣ በስ። አላህ ያ ለጢፍ፣ ሐመድኮከ ሞላይ እለ ኢትክልአና፣ ለትበላዕ ወትሰቴ አውጅድ እና፣ ምን ስጋ ወሐሊብ ኢትሕረመና፣ ምን አከይ ነበሪት ሺሮ ወዐደስ ወሐመሊት ነጀነ ያ ረብ፣ ሰብ ክል ኢኮን። አረ፣ ዳዕኮተ ለወድየ ሌከ መሊ፣ ነብረ ናይ አዳም ለለተአብየ ህሌካት። ስጋ ብላዕ ናይ አከሪት አዳም ረቢ ቀደሪቱ ከባልዓ ለእንዲኮን። ሪሻይ ኢትግበእ ተላ። ዓጭም ለለአተርድ ወሽቅል ለለአሸቄ እሊ አሰጊት ለዮም ለበላዕናሁ ቱ። እትሊ መጥዐም እሊ አነ ዓሳዬ ወከብሰቼ ወስጋዬ ኢበልዐኮ ምን ኢገብእ፣ ክሉ ረአሱ ይእትረየሐኒ። እሸቄ ወድርጬ አጸግብ ወመቅጠንዬ አለብስ ወስቅራቼ ወስቅራት ሃሽም ወድ ሐዳር ሐቴ ተ። ኢልፈናተያን። ሐቴ ተ። ሚ ተ ስቅራት ክም ትብል ማለ? ልበስ ወብላዕ ወስቴ ሰኒ እግል ትትርኤ ወፍጅር ረቢ ደሌ ተ። በስ፣ ደደለ ሸቄከ ረግርግ ውእቴ፣ ወእግል ሓሪት ኢትክሬ። አይወ፣ ለጠዐመት ብላዕ ወለገረመት ልበስ፣ ፍጅር ረቢ ደሌ ነፍስከ ኢትድረር እግል ኢትህመር ልብለ ቃኑን። ጠይብ፣ እለ ስቅራት እላ ናይ ሐመልሚል ጸዕደ አንፉ ተ። አዳም እግል ድርጹ ወእግል ርሑ ሌጠ ኢነብርን። ከም እግል ኒዴ ብነ? ደለ ለሸቄካ፣ እት ድርጽከ ሐው ከሬካ ፈጅር ሙስተቅበል አለብካን። ክመ ንዋይ ለጀሐር ዲቡ ሰዓር ነስአነ ለትማየት ሌካሁ፣ እንታመ ክሪት ሐኮ አለብከ፣ ያ ተሀምር ቱ ያ ትመይት። ረቢ ብትከ ሪሻዬ፣ ምን የሙት ወምን የሕያ፣ ፈጅር ረቢ ሀለ ዮም ንበር ወክበር። ፍዕለን ፈጅር ረቢ ጻብጣቱ። ላኪን ግተ አምር አባውና፣ እግል ከረም ሓሪት እንዴ ቤለው፣ ሕረይ ላቱ ዘርእ ለአክቦ ወከርዖ። ፈጅር ሕግላን ሀለ፣ ማን ሌከ ሕማም ሀለ፣ መሕገዝ ሀለ። እድንያ እንተ ዕልም ልቄብ ሰበት አለብከ፣ እግል ሓሪት ንትሐሰብ እግል ቲጊስ ብከ። ወሐር ህዬ ተአምር ለኢትአከበት ኢትረከበት ለትብል መሰል ናይ እማትና ኢትትረሰዕ ለብከ ዳየ። እዘ ምኒነ ያ ክሪሻይ፣ ማል እንደ ከበብካሁ፣ ፍጅር ሐቆ ክባባይ ገብእ ምኑ፣ እምበል ከሳር ቱ። እተ እለ ህሌከ ትበሌዕ ወትሰቴ ወትሀይብ ወትነሲእ ወትሰሜ፣ እድንየ ፋለ ተርፍ ወነብረ ዐይበ ተርፍ። አርሃ፣ አነ ኢተብ ወኢትንሰእ፣ ኢትብላዕ ወኢትስተ እብለከ ይህሌኮኒ። ላኪን አኬልል ክሬ እግል ፈጅር እብለከ ህሌኮ። ነቢር ክእነ እንተ ትብል ህሌከ ምን ገብእ፣ እድንየ እትለ ዮም ባጽሐተ ህሌት ደረጀት ዐቦት ወተጠውር ወኢበጽሐት። ወድ ሚን አደም እግል ሓሪት ወእግል ታርፌሁ እት ልብል ቱ ለአካን ለባጽሓም ለህሌነ። እድንየ ሙስተቅበል ተ። ደሐን ይእከ ደረለ ሸቄከ እት ክልኤ ክፋል እግል ዮም ወእግል ፍጅር። ሪሻይ ወዕልምከ ደሐን ለህበከ ብል እሉ ትብለከ ሕነ እግል ንትፋሀም ምስልከ ኢንቀድርኒ። ፍጅር እግል ኢትዕዘመነ እበ ትብለ ሌከ አምርከ ሌከ ውሕር አብሽር አርሀ ወዳፊ ኢካፍል ወኢፋጭል። ናይ ዮም ተፋህምነ ዲብ እለ ከልስ። አዳም ሊበል ለቤላ ሊበል እተ ናይና ለቤላ ሊበል ላማ ቤላ ሕሜት መካፍል እብ ሰብ ቤላ ናይነ ይእምበድል። አነ ግድም አዜ መዋዒድ ሀሌ በስ ጊስኮ ምንከ። መዐሰላመ። በስ ክባባይ ጋጋ ከረቢ እንሻላ ካማንያት ክሪዳ እግልከ። ስብሓን። ሼክ እሱግ፣ ምን ትጸብር ህሌከ መለ? ጸቤሕ ጸቤሕ ምስል ጸባሕ ትብለና ነው። ጸቤሕ ሽኒ ያኺ፣ ዮም ጸቤሕ ነው እንተን ሐዚ ህላ ንብለከ፣ ከላ ዱበት ወከሰት ሀለ በስ ሱግ ምን እንገይስ ሐይሰን። ሚቱ መሰልሰላት ዲብ ልርእያ ሐረ ምነን ወላ እበ ሐተ እዝን ተለፎን እንደ ልትሃጋያ ከዐ ምነን ሚት ምን ጀረ? ያሬት ወነዳእ ወሐረ ምነን እብለከ ህሌኮ። ከለ ድበት ወዐደስ ወቁስጣ እሉ ዋጅያት ሰበት ሀላያ በስ ሀረብ ሐይሰን። ያኺ ዐሌከ አለ ሕነ ሐተ ምዕል ምስል እንደ ተአከብነ ዲብ ቤት እግል ንትጻባሕ ንሸነህ ወተን ዐሌከ አለ ጪፎት ወድበ ወሐምለ እንደ ጨይፋ ጸንሐነ። ያኺ አለ ነፍስ ያኺ እኩይ ወዳያነ ዮመተ ያኺ ትገብእ አዘ ምን ውደት ሐል ምስልዬ ሀለ። አነ ወእንተ ምእለ ሱግ ኒጊስ ሀርበ ኒዴ ወዲብ ንብላዕ በስ። ከአቢ ሐዳር ያኺ ቤት ምስል እግል ንትጸባሕ ትብል ዐለ ምን ብላነ ትብል? ያኺ ሕነ እግል ከለውየ እንደ እምበዘ ከለ ቁስጣ ወሐምሌ ወድበት ከለ ጋስትሬት እግል ንሕመም ሕነ ሸቁር ረከብነ እምብሉ ወዘ ምልሽ ኒበል ብራሐት ታሊ። ያ ሃሽም አነ ኖሱ ለንዋያተ ከብጀ መሌ። ድባ ወቆስጣ ወዐደስ ወሽሮ ለልቡሎ ሰንዓት እሊ ኩሉ ኩሉ ምስሉ ይገይስ። አዜ እንዴ መሽክለት ኢነአመጽአት ነፍስና ክማለ ትበ ምልጭ ዲበ። ነአስሬ። እንተብት። ሰላም ዐለይኩም አድም። ወዐለይኩም ወሰላም። መርሐባ መርሐባ። ክቤር ወድ ዕሜር። ሰላም ዐለይኩም። መርሐባ፣ መርሐባ። ሰላም ዐለይኩም። ቀድም፣ ቀድም፣ መርሐባ፣ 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 መርሐባ። ተፈደል። መርሐባ ረከብ ይባ። ምን ዮም ደሐንቱ ጽባሕነ ግዲኒ በረካት መሰለን እትል መክተብ ከትወሻከ። ሓሻ ወልላ፣ ሓሻ ወልላ። እተ አግቲ ዳይ እንዲኮን ሰኒ ጸብሐካነ፣ በስ እንተ ሸነህ ወጥለብ ወአነ መጽእ። ኖሱ ላመ ወቀተ ጸቤሕ ታምም ምትናል። ሰኒ፣ ሰኒ በዕላ ወድ በዕላ፣ እስኤከ ዲበ። ላኪን እሊ ፌስታል ብለከ በስ፣ እምስተ ልጉል ትጸበር ሌክ። እለ እምስተ ርኤከ በስ፣ አነ ኢሌኩም ገብእ፣ ለለቅመት ምን አፍዋይ ትከረእ ለክል ርእሱ። እምስተ ልቤላ። እንታመ ታያ ትከረእካ፣ ነአምረከ ማም፣ ክሜ። አናመ ኢጀበርኮም ገብእ ምን ዕያሌ በረ ለነስአ፣ ከመ ሰነቀ ለይኮን ደገለ ሰማኒ። ምን ወሬጄ ኢትትከረእ። ምትወደሌከ እለ ነብረ እለ አፎ ምስል ዕያልካ ይትባላ ለትብል ፍክረት ምን ረአሼ ትመጸኒ እንዴ ትዋለበ ባላ አብላከ። ሰኒ ሌከ፣ አናመ እሊ ሽቁል ኢከርዔኒ ምን ገርኤካ፣ ኩሉ ኩሉ እሊ መጥዓም መጥዓምዬ ኖሼ ዲብ ኢበልዕ ዲብ። ዶል ሒነ ጸብሕ ተምቼ በስ ርሕዬ ነስእ ወአስክ ቤቼ በስ ሀረከ። አምረከ ማም፣ ሰኒ አምረከ። ዶል ሸቁልከ ተአጻብጥ፣ ቤትከ ትገይስ ማሚ። እስክ እለ ቡንና ህጅክነ፣ እት ክል አካን እንሰትየ፣ እንተ ኢትሰትየ ምን ቤት ሰበት ሰቴ። እለ ጠቢዐት ሰኔተ። ነብረ ቤት ሸረፍተ። ለዓይለት ኩለ ምስል ነትዐገለት በልዐት ወሰቴት ምን ገብእ፣ ከደር ለሐድረ ወፈትያት ትተረድ። በስ አንስ ህለያ እለ ዓዳት ባል ትታበዕ ረኤካ፣ እግለ ሰብ ምነ አብያቶም አስክ ሱግ ከም ገልቦ ወድያሆም ጋያ። ሱነ ንስተነልን። እለን ያኺ ምስል አብስተን ኢባልዓን ኩል ኖሱ። ለነብረ እንደ ለአዳሊሃ ከርያሃ እግሮም። ወከመ ጋሻ እንደ ሐድገሃም ጋይሳ። እናስ ሐቆ መሕበር ላምድ አሄ ነብረ ቤን ኩል ኖሱ ይትባላዕ። ላኢላሀ ኢለላህ መሐመድ ረሱል። እለ ከይ ጠቢዐት ተ። እናስ ውሲት ሐጎ ጋሻይ አለቡ ጎሮም ሚ ህሌት ምስል ኢተባልዑ። አጀኒቶም ወኖሶም ምስል እንደ መሕበረው በልዐው ምን ገብእ ሻም ለእስረት ልተረድ። እለ ዓዳት ባሊ ክጅል ብእስከ መትሐበዖት ዲብ ሸሪዐት ይሀላ ወዲብ ሻሸት ብላሽ ወድየው ህለ። እንተ ሀዲ ላመ ሰብ መሰምስ ወገሌ ለሐዘ ጋዲ ኢኮን፣ እለ መሰለት ለመሰለት በሲጠት ኖሶም ወፍሀመዎን። ላ፣ ላ፣ ላ። እለ ዐደም ሐዳረት ቱ። እናስ ውሲት ምስል ብልዐት ኢኮን፣ ምስል መዝመየ ወሎ ኢኮን። ሀረ ዕላቀት እት አምዕላይ መንበረት ተ ትትከለቅ። ላኪን አነ ሞ ቤልኮ መስለከ። ምነ ሰብ ዐባይ ወለዐል አነ እሎም ሸባባት እግሎም ሐልዩ። ሸቁ ወገርድዱ። ኬለሎት አለቡ ወአከቦት። ደለ ሸቃዋ አው ዲብ ቡቲክ፣ አውመ ህዬ ዲብ መጥዐም ወዲብ ጅባን ወአስሓቅ ወተልህያ ዲብ ለበድወ። እሎም ህዬ ሚ ቤልከም? እሊ በዳቱ በዳ ክመ ኢልበዳ። ኖስ ለሽቁል ምን ቀዳሙ ለመባጽሑ እግል ሚ ቱ? እግል መስተቅበል ቱ። ዮም ሸቄ ወፈጅር ናይ ወዴ። አይወ፣ ኖስ ርኤካ ለነአይሽ ጥሙሕ እግል ለህሌ እግሎም ቡ። እንዴ ሸቄኮ እተ መንበረቼ ሚ ቀየርኩ እግል ሊበሎ ቦም። ዲኮን ሸቄ ወእት ከብድ ሌጠ ትወዴ። መሲርካ እብ ሰላም ባጠበደ በስ እንተ። ላኪን እሎም እሎም ብሌና ኩሎም ኢኮን። ማሻአላህ ወትባረከላህ ውላድ ፈዳብያም ህለው እንዴ ሸቀው ናይ ለወደው። ዐቢ፣ ዕምሮም ልጠወል እንሻላ። ከረ ጀማል ወሳልሕ ምስል ሐዳር ለሸቃላ፣ ዮም ማሻአላህ ወትባረከላህ ማል እንዴ ወደው፣ ዎሮቶ መኪነት ዛባ፣ ዎሮ ቡቲክ ወደ። ወምን ቅሩብ ኖስ ኦል ሕሴን ወድ ሐዳር ኢትብል። ወሕሴን ወድ ሐዳር እንዴ ሸቀ እት ካርጅ መአሰሰት ኢወዳ፣ ሆ ምን ከረ እሎም ኢደርሱ። ስብሓነላህ ቃድር። ወከረ ወሃሽም ሸቁ ወነቲጀት አለቦም። ደለ ሸቀዋ ቤቦራ። ወሐረ ልትፋወሸ ከም በዐል ሰኔት፣ ስብሓነላህ። ወእሊ ሼክ ሱግ ኢትብል፣ ሼክ ሱግ ኖስ እሉ ኩሉ ምነ ደላለት ከማቱ ለሀለ ማላት እት አያ ለአት ያለ፣ አያ ለአት ያለ። ህም፣ ተለ ከብዱ ሌጠ። እምበል ከብዱ ኩሉ ሰዓት አለቡ። አነ ርኤከ ለሪሻይ መረ ዋሕድ ዐጅቤኒ። ዓይለት መዲነት ወዓይለት በር እንደ ረፍዐ፣ እሊ ነፍሱ ቀደር። ማዘ ሌጠ፣ ኬን ዛቱ ርኤከ እግለ ጀኒቱ እግለ ነብሮ እቡ ድካን እሉ ወዳ እግሉ። ትዘከር በዲር ሚ ወደ ዐለ? ክምሰሉ እግሎም እምበል ዐድና፣ እሱግ ምን ነብረ መጣዕም ድርጹ እንደ ሳዳ፣ እት ፌስቴላይ ዜዳት ወመሰረቲት በናየር ዐለ። ወድ አንሰይት እሊ ዮም እንደ አዝመ ምኑ ከዐድ ሐ ወምሴ ኪሱ ምን ኩዳር ወፈዋኪህ እንደ መልአ ልደለል ለአካን በል ሐልፍ ዐለ ለሀኮክ ዐለ። ከረ መዓላት እት ቡን ወጅባን ወሱግ ወለ ኩሉ አዝመ ምኑ ግድመት። ሐኮካይ ሌጠ ኢኮን፣ ናይ ወደ ናይ። ወምስል እስረቱመ ህዬ ዕላቀቱ ሰኔት ቤሉ። ተቂል ልትበል ክናት ያ፣ አዳም ፈጅር ሚ ትፈግር እቼ እግል ኢበል ሀለ እግሉ። መለይ፣ መለይ፣ አነ በዐል ሽቁል ዲ አነ ህጅክ አጽበጥከኒ። ወእንታመ ሐቆ ምስልዬ ኢትጸባሕ ግድም ንስታልከ ዐሬ። ወላ አማንካት አነ ጅክ ጣመት እቼ እንዲኮን ሰኒ ሌከ። አዜ አዱም፣ አነ ምንተ ፈጅር እንሻላ ምስል ግነ ጸባሕቱ። አዜ አነ ግስኮ ምንከ ግድም ሽቁልካመ አብጠርኮ ከም። ሰለም የድሐንት፣ እንሻላ ዐመል ሐቴ። አይወ። ሌጥ ዐመል ሐቴ ሌጥ አይገብእ። መርሐባ። ዐመል ዐመል ሕድ ንዕዘም። መርሐባ፣ መርሐባ። ያላ ደሐን ወዐሊ። ለውላድ ያኒ መጅልስ ህለው ትብለና ዐለት ማሚ እም ሕሴን። ዳራታው። እዳም እግል ሕጣቦ ከደን ገብእ ፈግረው። ሃሽም። ወሃሽም። ያንተ እብራሂም። ሼከሱ። አብ ሕሴን፣ ውላድ እተያ ህለው ጸባሕ እግል ንሀበኩም። ጀለ ጀላልከ ሞለ፣ ጀለ ጀላልከ። እየ ትሰአሉ ምኖም ህሌክም ሕሴን። እተ መጅልስ ህለው ለቴልኪን እንቲቱ ማሚ። ከአጊሱ። ከንዶ። ሚቱ ምትገበል ሌክን ትገመሉ በደ ሐንኮር ሐለይቲ ቤለ መሰለትን ሕሴን። አብ ሕሴን፣ አደ ፈቀድኩ። እሎም በስ ለነብረየ እንዴ ትጋረፈው እበ ጋይሳም ህሉ። ጀለ ጀላልከ። ነብራኪ ያኒ ሚ ገብአት እቶም ከልትጋረፎ ወለትፈረጠው ምነ እም ሕሴን። ሃሽም፣ ጸብሕነ ሚ ትቤለ ክስአሌኒ። አይወ። ወአነ እስአልኩ። አየ ህለው ከረ ስጋ ወከረ ዓሳ ወከረ ቤጭ ወፒሰት ውሊታት ቤሌኒ። እሎም አደብ አብ ሕሴን ምነ ድበቼ ወምነ ቅስጣዬ በስ ሀርባም ህሉ። ጀለ ጀላልከ፣ ጀለ። ከምነ ድበትክ እንደ ህርበው ያኒ ስጋ ወቤጭ ወሊታት ፈትሾ ለው ዲበ ሱቅ። አብ ሕሴን፣ አምዕል ሐመሊት ገብእ። አይወ። ክእኑ ወዱ። ጀለ ጀላልከ፣ ጀለ ጀላል። ምንኮር ተለ፣ ምንኮር እም ሕሴን። አደ ያኒ ምን ሐመሊት ወክዳር መሸከል እንደ ትፈረጠ ወምኑ እንደ እሉ እንደ ትጋረፈው ያኒ ከዲበ ሱቅ። ከቤጭ ወስገ ወሊታት ሐቆ እግሉ ትፈረረው። እሎም በስ ከሪት ገበው እም ሕሴን፣ ከሪት። ያ ጀማዐት አልኬር፣ መሓለት ተለ ሕነ ምን ባስር የው። እም ሕሴን፣ እም ሕሴን፣ እም ሕሴን። ገሴት ከሌት አዜ? መሓለት ተለ ያ ጀማዐት አልኬር፣ ሱብሓነላህ ቃድር። ከዘ ምን እለ ሐመሊት ወክዳር መሸከል እንደ ትፈረጠው፣ ያኒ ውሉ እንደ አበው እም ሕሴን። ከአሰጊት እሉ እንደ ሐዘው፣ ከምን ቤት ያኒ ሐቆ ትፈረረው። እሎም በስ አከሪት ገበው እም ሕሴን። አከሪት ገበው፣ አከሪት። ያ ጀማዐ መሓለት ተለ ሱብሓነላህ ቃድር። ምን ባስር የው ህነ፣ ምን ባስር? እንተ እም ሕሴን፣ እም ሕሴን፣ እም ሕሴን። ወለ ከለጥ ምን ኪቱ ሬኪ። እንቲ ምግቲደ ያለክ መስለኪ። በደል ድበታ ወቁስጣታ ወካውሎታታ ትቢሎም፣ ርፍዕ እንደ በልኪያ ለነብረተ ጣውለት ክም ተዓገለው ክሪ ተቢላሎ። አያገይሶ። ባሌዋ እንደ ለሀርቦ የምሰልኮ። ወሐር ኩዳር መሸከል። ሀ? ምን ምን ለህርሙ ናፍሴ። አዳም ዮም እግሉ ልተምነ ሀላ። እሎም በስ ነብረ ሱግ ላምዳም። አይወ፣ አይ ለመድ፣ አይ ለመድ ኖሱ። ለመድ አከይ ለመድ ላምዳም ሀለው እም ሕሴን። እሎም በስ አፍተረው እብለከ ህሌኮ፣ አፍተረው። አፍተረው እም ሕሴን። እለ ቤት ግብ ከራይ ወደዋ። ሐረ ህዬ እም ሕሴን። ሐረ ህዬ እግል እስእለከ አነ። ቤት መድረሰት ናይ ሐተ ዓኢለት ተ እም ሕሴን። ትትመወን እተ፣ ትትሃጀክ እተ፣ ትትጋመ እተ። አየ ሀለ ለዓዳት፣ አየ ሀለ ለእሱል፣ አየ ሀለ ለነባሪ እም ሕሴን። ደሐን አዜ ምሽክለት ኢኮን። አነ በስ እግል ትረአይኒ ቱ ከፎ ክም እትዓመሎም እሎም። እግል ትረአይኒ ቱ በስ እም ሕሴን። አደ እንትን በስ ሚ ውዳይ መስለኪ። ለጠብሕነ እበ ምጽአነ፣ ሕነ ወእንትን ሕበር እግል ንትጸባሕ። ወናዮም በስ ግሌ ዘሙ ምኑ። አይወ፣ ጽብሓነ እም ሕሴን፣ ጽብሓነ በስ አዜ። ከላስ ኮይስ። እሎም አብ ሕሴን ፈተች ርሖም ገብአው። አይወ። እግልና ለሐስበ ይለው። ደሐን ቱ እንቲዲ። ደሐን እግል ረይሐክም እኖም ቱ በስ እና አዜ ጽብሓነ ምጽአነ በስ እበ ነብረ ንጸባሕ ሕነ። ያኺ አነ እለ ሐምሌ፣ እለ ሐምሌ አነ ያኺ ረጀፋን ምኑ ለብዲቤት መለ። ሐለት ኢኮን ያኺ፣ እለ ኬን በሎ ምንከ። መርሐበ ውላድ አሸግር፣ ምን አየ ወእስክ አያ? አህለን ወሰህለን አርሃ። ሕነ ምን ቤት ወስክ ሱግ ወዘ እንተ እስክ አያ እንተ እንተ ሄኒ። አናመ ምን ሱግ አስክ ቤት አነ። ከለም ገትወከል ወከል ዒር። ተሐይብ ባጋይ ተሐይብ። ወእንቱም ኖስኩም ትየው። አርሃ፣ ኢተተንትን። ሕነ ምን ሐመሊ ንህርብ ህሌነ። አላሁ አክበር። እሊ ድበ ወለ ቁስጠ ምነ ጃርዲን ለአምጸኮ። አመቸ ጁከት እግል ሸቅ እግልኩም ዐለት። ደሐን ኢትምጸእ። እሊ ኖስ ርፍዐካት መስለኒ ሸፈት ዐድ ሐድ ደብደብ ድበ ትራፊዕ ዲብነ ዐሌከ ላ ያኸ አዘ በጋ ክልኤ ግድር ተእፍሆም ምልአም ሀለው። ጊስ ጮፍያም ሀለው ብልዖም፣ ብልዖም፣ ብልዖም ጊስ ያኸ። አናመ ለድበ ወለ ቁስጠ ሰበት ይሰማምዐኒ ምስልኩም እግል አቅብልቱ በስ። እስማዕ እንተ። እሊ ድበ ወለ ቅስጠ ሕነ ግንብል ታመጽአልከ ኖስ ከብለው አምር ሌከ። ወግረ እለ እሉ ተመጽኢት ሐይስ እግልከ አነ። አዝቢ ያኸ። ሃሽም፣ አቡከ ኖሱ ጠልብዩ። አደይን ክበለነ ዲብ ሱግ እቱ ምጥዓም ፈናን እቱ ምስል ግል ንጻባሕ። አይዋ፣ ተማም። በጋ እለ ገብአት ምን ገብእ ንሕና ዮመተ፣ ያኒ ዲብ መጥዓም ብልዐት በርናምጅና ይዐላኒ። ሰምዕ ሌከ? አወል ዮም ቤት ለተምኔነ ወእንተ ክእነ በህደልከነ ዮም ለሰበበ ከሳረት እንተ ሰበቱ እንተ ድፋዕ። ዐለ ዔን ወራስ ዮም ዲቤተ ወፍጅር ኖስኩም ደፍዖ። ምሽክለት አለቡ። በስ ናይ ዮም ውዳል ሐድረት ዶ ፍጅር አለ ፈራጅ። ወለ ስክራህነ ረሳዕካ ወለ ሚ ሀረ። ኢትረሳዕክዋ። ልበስ ወብላዕ ወስተ ወፍጅር ረቢ ደሌ ወሀርበ እስክ መጣዕም ተበስ። ሀያ ነደን ይጊ። የላ፣ ገናድል አርሃ ወደ ሸግር፣ ገናድል በስ ሐሬታኒ ሰኒ ግት አፍግር ሐቢቢ። አዜ ከ ምስጢር ፋኔኮ ከሰማዕኒ ሌከ፣ አዋዕ ምን ድበ ወቆጽጠ ሀርበ ዐለው ትብል መሊና። መርሐበ ሸገ ሱግ፣ ቅነጾ ግንተሌ ወግንሰሴ ዓዳት ብና መንበዲር ዲማ ኢበሌ። ቅነጾ ግንተሌ ግንሰሴ ዓዳት መንበዲር ዲማ ኢበሌ። ሰላም ዐለይኩም ሐዳር። መርሐባ፣ መርሐባ፣ መርሐባ። መርሐባ ቡክ። መርሐባ ቡክ። ሐልቴ ጸዕዳ። መርሐባ ቡኪ። መርሐባ። አኽባርኪ? ሰልመ ወለት አድም። መርሐብየ ቀደም በል ሕልብየ። መርሐብ ከቢ፣ መርሐብ ከቢ። ከፎ ዐልኩም? አልሐምዱልላህ። ወእንትን ሚቲ ዮም ሽቅል ቤት ያላ ገብአ ፈግል ተለፍዝዮን ገሴክን። አላ ሰለውመ ሐቼ። አው ለተለፍዝዮን ግንረአዩ ማጽእ ተማም ባይቼ። ወምኑ ነንደርሱ ሄኒ ብዙሕ ህላ። የበ ሓግል ልግበእ በሊ። ምን ሽቅልከ ሌጠ ለዐጥለከ ሕልብዬ። ድራሰቱ ላታ ምን ተርፍ ምኔና ወሕየታ። እለ ላተ ሰሐልቶ፣ ሰእነ አማንኪቱ። ላኪን ህዬ እበ እንክር ሐቴ ረኤኪ፣ እሊ ሰብኦታት ክል አምዕለ ረቢ ለእተ ሱግ እንዴ ለአፍቆ ልውዕሎ ረኤኪ፣ ምኖም ላቱ እሊ አንስ እተ ቤት ተለፍዝዮን ለለዐፈ ህተን በስ ልትፈደለ አና። አፊቅ ሌጠ ትብሊ ሌክ ሰልመ ወለቼ። ምን ኩሉ ለትሓርቀካ በልዖ ወሰቱ ወእሲት ምስል አጀኒታ ዲብ ቤት እግሎም ትጸብር ላሊ ወአምዕል። ወምሴ እምበል ተረብ እዴሁ ክልኢተን ብራቀ እንዴ እንቱ ቤት ለዐይር። አዜ እሎም ምስል እሎም በስ ምስል ማይታም ወቀይ አለቦም ልትሐሰቦ። እናስ እንደ ሸቀ ወእንደ አትረበሐ ቆይ ለዐይረከ ገብአ፣ ሚተ እናስ ለትአተብሉ። አላ አባንኪት ወላ ሰለውመ ሐቼ። መሳኪን። እሲት እብ አጀኒት አግሩዝ ዲብ ቤት ትታኬ። ወእናስ እግላ ርሖ ሄን እንደ መጭር ወዕል ዐላ። ምሰ እዴሁ ብራቁ ቤት ለዐይር። አዜ እሎም ሄኒ ሚ ለሀሉ ለሐይሶም ኖሱ? ሚ ለሀሉ ለሐይሶም? ክሎም ሚ ገብአው ትብላ? ሽቅል ሐግለው ንበል፣ ወምን አጀኒቶም አግናም። እሎም ሽቅል ይሐግለው ሐልቶም። እሎም ሀም አለቦም ወደሚር አለቦም። ዐቅሞም ረኤኪ፣ ዐቅም ከብዶም ቱ። እለን ለአንስ ረኤኪ እተ ቤት እግሎም ልትጸበረ፣ ህተን በስ እለን ረኤኪ ሐምቃት ተን። ህተን ሚ ወድያ ሰለውመ ሐቼ? አጀኒተን ለጠለቀ አያ እግል ሊጊሳ? አጀኒተን እግል ልክሰረ ይሐዝያኒ። ግላ ርእያ ወግላ አስመዓ ህሌት እግለ። እግል ምትም እንደ ቤላ ርእያሆም ህለያ። እናስ ሐቆ መጦር እሲቱ እንደ ገብአ አጀኒቱ የዓባ ሚ ተ ተርጀመታ? አማናቱ ሰልመ፣ ህተንመ ሐምቃት ተን፣ ዑፉይ ዲብ እንቱ፣ እብ ሐተ ሐኮ ለእተይ ገአ፣ ዲብ አያ ወዐልከ እንዴ ትበ እግል ትሰአሉ ዋጅባቱ በስ። ላኪን እለ ምሽክለት እለ ርኤክን፣ ናዩ ወናየ ሌጠ ኢኮኒኒ፣ ናይ ክሉ መጅተማዕ ተ ተአምረ። እሎም ለምቅብላት እንዴ ገብአው ለተቃብሎ ለህለው ሚ ወዱ ህለው? ምን ቅሩብ እንዴ መጸው እኩይ ትወዱ ህሌኩም እግል ኢበሎም ዋጅቦም ቱ። እለ በስ ነጃት ሕቼ አማንኪቱ። ስምዒኒ ሐልቶ፣ እንተ ተማም ምስሎም ልትሃጀኮ ወልትለወቆ እንተ ልውዕሎ፣ ዶር ለዔጻቶም ህይብ እንደ በለዎም ገይሶ ይህለው፣ እብ ግራሆም ልሰሐቆ እተ ወልሓግሮ ተማም ጀረጥጥ ወዶም ከልሐምዎ። ህግያክን አማን ተ አዋልድ። እሎም ለአምራም ወላባም መስኡልየቶም ራፍዖ ይህለው። የህ እግል ሊቦሎም ወጅቦም በስ። ዋጅብ ቱ። አቢ ሐዳር አነ እግል ኬር ላኬኮኩም። ኬር ለህቡከ፣ ኬር ለህቡከ ይባ፣ ሪሻይ ወልነሃ። መውዱዕ ናይ አርሃብ እግል ተሃጌኩም ሐዜኩ። መውዱዕ አርሃ? አቤ። ከንደ በል ምንከ ከማ? እለ አርሃ ማላቱ ሳክት ዲብ አስዋቅ ለትባድዩ ሀላ። አወል ህቱ ፈዳብቱ ማሻአላህ ሸቄ። ላኪን ለማል እግል ረክብ ህዬ ከምሰል ዲርሆ ሰሌተ በተተ ወድዩ ሀላ። አየ። ወገሌ አንፋር ህሌት ህዬ እንዴ ለአደቡ አመረት ለእንትሁዘ ሀለው። እት አምራም ይህሌኩም ምን ገብእ እግል ተአምሮ፣ ወአምራም ህሌኩም ምን ገብእ እግል ትምከሩ፣ ወማሉ እግል ተአክቦ እሉ እበ ቤለ ወደሐንኩም። ወላሂ አወል እንተ ባረከለ ፊክ ይበ ጀዛከ አላሁ ኬር ወእሕሳን። ሐር ህዬ ያኒ ሰኒ ወኖስ ውሑ ምን ገብአከ ትብለ ህሌከ እለ። እዳ አና ያኒ አርሃ ሽቅሉ ወአክባሩ ኩሉ ባጽሕነ ሀለ። ወህቱ ሌጠ ኢኮን። አስክ ለመታሊቱመ አምሮም ህሌኮ በስ። አደ እንተ ረቢ ልስዴከ እንሻለ ያኒ ምከር ወሐብር ኖስ እንተ ኢኮን ይባ። ወአናመ ህዬ በስ ያኒ ግሱይ ህሌኮ። ገበይ ልባ ደርሶ ወልሳይሑ እለ ሌጠ እታይን ህሌኮ ይባ። እለ እታይን ህሌኮ። አዝም ይህሌኮ። ሰኒ ወዴኮ። ሰኒ ወዴኮ። ለትረከበት ሐኮ ኬሬት። አየ። ተርጀመት አለባ። አለቡ። ተርጀመት አለባ። አለቡ። ገሌ ሸባብ ህለው ማሻአላ ሰኒ ላባም ወሰብ ሙስተቅበል ላቶም። አየ። ገሌ ሸባብ ህለው ከረ ሃሽም ወአርሀ ለብዲቦም፣ እሎም ሰዳይትኩም ሐድ ሎ ፈጅር ኢልትዐሶ፣ በስ ረቢ ልስዴኩም እንሻአላህ። ሐቂቀት፣ ሐቂቀት፣ ሐቂቀት ይባ። ሐቂቀት ያኒ ዮም ኢጀሀድከ ምን ገብእ፣ ፋንጎሕ ፈጅር ያኒ ትዕስ አያ እግል ትትረፍ ሪሻይ፣ አያ እግል ትትረፍ። ዮም ሔልፋይት ተ ወፈጅር ሄኒ ሓድረት ተ ሪሻይ ወልዬ። እሎም ለመስሎ ሸባባት ፋንጎሕ ፈጅር ጸልዐት ምጅተማዕ ቱ። ላ እግል ርሖም ወላ እግል ዐዶም። እሎም ያኒ ጾር ቶም ይባ። አማንተ፣ ሰኒ አማንተ። ሰኒ ሌኩም። ረቢ ልስዴኩም በስ። አበ ወላሂ በስ ረቢ ልስዴ፣ ረቢ ልስዴ ታተ ይባ፣ ታተ። ሐዳር፣ ሐዳር። መርሐባ አቡ፣ ሰናይ ረከብኩከ። መርሐባ ክሜል፣ ሰናይ ረከብኩከ። መርሐባ ወላሂ ሐዜከ ዐልኩ። አይዋ። እለ አጀኒት ከላስ ክነ ከፋና ቦም፣ ሀ? ወዶ ህለው፣ ስብሓንላህ ቃድር። እለ ሰማና ሐዳር። ለግለም ብልዓና ምዶል ኒደያቱ። ደሐን፣ ደሐን በስ ክሜል፣ ደሐን። ደሐን ቱ እብለከ ህሌኮ፣ እሎም በስ ያኒ እግል የደምኖም እቤለከ አነ፣ እግል የደምኖም። እሎም ሐል ናዮም በስ ርኩብ ሀለ። ትረከበ? አይዋ። ማሻአላህ ተባረከላህ። ሐቆ ሐል ናዮም ራክቡ ሌከ፣ በስ ኢትትአኸር። ህይ በሎም፣ ህይ በሎም። ደሆም ሐቆ ትረከበ ሐዳር። ሀ? ከላስ ኢትትአኸር እንተ። ሽፈግ ህይ በሎም። ሀ? አዳም ጠርነ እንደ እምብል፣ አዜ ሄኒ አጀኒና ጀግለበ ስብሓንላህ ቃድር፣ ከም ሽንገበል ሐል አቅበለው። ላኢላሃ ኢለላህ መሐመድ ረሱሉላህ። ደሐን፣ ደሐን በስ ሚ ቱ መህለከ ክሜል። እንተ ወል ያኒ ሽኩረን እግለ መትአያስከ ባረከላሁ ፊክ ይባ። ባረከላሁ ፊክ፣ ጀዛከላሁ ኸይር ወሽኩር። አነ አያዘለ ያኒ ለሐል ናዮም ወደዋሆም ርኩብ ሀላ እብለከ ህሌኮ። ወኢንሻአላህ እት ሐጪር ወክድ እግል ትርኤኒ ቱ በስ። ከላስ ከም አይዋ። ሐቆ ደዋሆም ራክብ ሌከ። አይዋ። አነ አይርከ ይባ፣ ረቢ ልስዴከ። ሀላ ስከብ ወአማድድ ቤለከ። አይ፣ ረቢ ልስዴከ። መርሐባ። ረቢ ልስዴከ። መርሐባ ይባ፣ ረቢ መርሐባ። ልስዴከ። መርሐባ። ሀሎ፣ ሀሎ፣ ሃሽም። ነጃት፣ ሚ ደሐንኪቱ? ሚ ደሐን ህሌት ሃሽም ሐውዬ። ሐሌ ዲብ ምሽክለት ከረከ እለ ዘንተ። ወሸጎ ሱቅ ወርሃ ሐሰብ ክብሩ ዱረ ጊድ ሙጹነ እብለኩም ህሌኮ። አብየ መገብ እብለክ ህሌኮ። ያኸ ተዕባን ለብለከ ህሌኮ አጊድ ሙጹነ ሽፈጉነ ሐሰብኩም። ላኢላሃ ኢለላህ ሙሐመድ ረሱሉላህ። ሱብሓነላህ ቃድር ያ ጀማዐት ልኬር ኖስከ ሌከ አቂስ እቼ ያ ረብ ልዓለሚን። ያ ረብ ኖስከ ሌከ ዕስመት፣ ዕስመት ከተብየ ያ ረብ ልዓለሚን። ላኢላሃ ኢለላህ ሙሐመድ ረሱሉላህ። ላኢላሃ ኢለላህ ሙሐመድ አስአልክዮ? ረሱሉላህ። ሱብሓነላህ። መጸው? ተአሰልኩ፣ መረ በስ መጸው። ሀ? ሓለት ተለዮም፣ ሓለት። ሀ? ሱብሓን፣ እም ሕሴን፣ እም ሕሴን፣ እም ሕሴን ነጃት። እንትን ኮፈት ረክበ ህሌክን። አነ ለርቡሸ ህሌኮ ከፌን ተርአስ ለረብሸቼ ኢትርበሻኒ እብለክን ህሌኮ። ሀ? ኢትርበሻኒ ያ አኺ፣ ኢትርበሻኒ። ያ ረብ ልዓለሚን፣ ያ ረብ ልዓለሚን። ያ ረብ ኖስከ ህሌከ ዐድለ። ሸርክፍ እክልአኒ፣ ሸርክፍ እክልአኒ ያ ረብ ልዓለሚን። ያ ረብ ኖስከ ህሌከ ሸርክፍ እክልአኒ። ምን እለ መለገት አፍግረኒ ያ ረብ ልዓለሚን። ምን እለ መለገት አፍግረኒ። ያ ረብ ኖስከ ህሌከ። መጣኩም፣ መጣኩም ሃሽም። ደሐን ሰናይ መጣኩም ከማ። አቢ ሐዳር፣ እንሻለ ኼር። አቢ ሐዳር አባይኩም ጌምያይና ወሴድያይ መስኪን። አባይኩም በስ እግልኩም ለረክበት እነ ትርከብ። ምን መሐስለክ አለ ስሉና። ሕነ እንደ ህሌና። ሐዳር በረክበት ክቡድ ኢድ ትመጣ። ረፍዓት ኖስና ህሌና። አብሽር፣ አብሽር። ይበ፣ ይበ። እዘ በስ ለምሽክለት አስሉና፣ አነ እግል ሕለላት አስሉና በስ። ላ፣ ላ፣ በስ ሐላስ። አዮ። ውላድ፣ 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 አነ ያኒ ዕምርየ ኩሉ፣ ዕምርየ ኩሉ ርኢሀ ርኢሀ አነ ወክሩይ ዲበ አነ ተልገ ዲበ ክሩይ ህሌኩ። ሰምዑነ ህሌኩም? አደ በስ እለ ተልገ እለ እምበሌኩም ያኒ ባልሐኒ ምነ አለቡ፣ በስ እንቱም ቱ ለትባልሑኒ ምነ እብለኩም ህሌኩ። በስ አነ ተልገ ዲበ ክሩይ ህሌኩ። ማ ምሽክለ፣ እምባልሐኩም፣ አስሉነ፣ አስሉነ ቤት ምሽክለ። ያው ስምዑኒ ውላድ፣ ስምዑኒ። አነ ያኒ ግሩሽ ናይ ቤት፣ ግሩሽ ናይ ቤት ኩለ እንደ ፈግረት ምን ዐድ ያኒ የሰለመ ወለ ሰብአ እግል አብጽሐ። ወእት ገበይ ያኒ ገድም አነ ወትሰራቅ ምኔ ወትምላጭ ምኔ። አያ ካን ከምሰል ረፍዐት የምር ያኒ ዔብ ዐቢ ዲቡ ክሩይ ህሌኮ ውላድ። ዔብ ዐቢ ዲቡ ክሩይ ህሌኮ ስብሓን አላህ ቃል። ወለ ግሩሽ ክለ ይገብእ ያኒ ክለ ኢተ። ለግሩሽ፣ ግሩሽ በስ ያኒ 300,000 ቱ። 300,000 ቱ። 300,000 ቱ። አይወ። ስብሓን አላህ ቃድር። አደ ውላድ ሰምዑነ ህሌኩም። አነ ያኒ በስ እለ ተልጋት ለዲበ ክሩይ ህሌኩ። አደ በስ እብለኩም ህሌኮ ስጅን ኦሮት ዲቡ እንደ ይመሽምሽ ወዲቡ እንደ ይትለከፍ። ማል አዳም ያኒ ብሩድ ሚቱ ስብሓን አላህ ቃድር። አደ እንቱም በስ ያኒ ምን እለ መለገት እለ አፍግሩኒ ወስደውኒ። ስደውኒ እምበልኩም ሰዴኒ አለቡ። አደ እንተ ሃሽም ወልዬ። ስምዓኒ ለገፍተርለ ባንኪከ። ከም ሀለ ዲቡ። ለዲቡ ለህሌት ኩለ በስ ያኒ አፍግረ፣ አፍግረ ከበስ እግል እትለ አካን ዴነ እግል ንፍዴቱ። አቤ። ወእንተ ሼከ ሱቅመ ስምዓኒ ይባ፣ ስምዓኒ ሼከ ሱቅ። እንታመ እለ ለማል በስ ለምነ ደላለት ወሰምሰራት ወሊታት እኩብ ለህሌከ። በስ ሪያል እንዴ ኢተተርፍ ምነ አምጾ ይባ፣ አምጾ ዴነ እግል ንፍገር። ወአርሀ፣ አርሀ ይባ። እንታመ እለ ለ80,000 ለማህየትከ ሰምዐነ ሌከ ልሉ ካሪ እግልከ ዐልኮ። እግል ንርፍዖት አዜ። እግል ንርፍዖት ክል ዴነ እግል ንፍደቡ ቱ። ፈንጎሕ ፈጅር እንሻላህ ይበካቱ ይበኤ። በስ አዜ አነ ምን እለ ኢፈገርኮ ምን ገብእ ከላስ በጽሔኒ። በጽሔኒ ውላድ። በጽሔኒ። አበለ ውላድ ሕልባምዬ አቡኩም። ግድም ውላድ እግል እለ ዮም ትልትሐዘ ምን እለ ተልገ አፍጉር። ምን እለ ተልገ አፍጉር። ይኸው፣ ይኸው። አነ በስ እትለ ዘሐልቢ። እለ ሆ ለገሪሽ ለቤልኩም ከላነ ቀድሩ ወገለ ይኮኒን ከለቡኪ ኦቢ ይፈግርን። በስ ዲብ ሕሴን ሆየ እንደ ተሰልና ለምሽክለት እግሉ ነስላ ሐል ቱ ትብል አነ በስ። በስ አበደን አበደን። እት ሕሴን አተሰሎት የለ ሰምዑነ ሌኩም። ናይ ሕሴን አካን ክራይ እብለከ ሌኩም አሚ። አዳም ኩሉ ሕበር እግል መሽሩዕ ጀዲድ ጻብጥ ሀለ እሉ ግና ተሐድጎ። ምን ትብል ሌከ? ኦቢ ሐዳር፣ ኦቢ ሐዳር በስ እለ ሃሽም ቤላ ህግየ ኩሉ ኩሉ ኢትትሐለፍ አናመ ለቡክ ለናዬ ሐበት አለቡ ዲቡኑ ሰራሕ። እሊ ማል እሊ ህዬ ብዙሕ ቱ ድቁብ ቱ። በስ ሕሴን ቱ እንደ አተሰልና እለ ሐል እግል ልውደ እግለ ለቀድር ሕሴን ቱ። ኖስና ዘበጥ ቱ። አነ ስምዐኒ እንተ ሃሽም ወልዬ። ገለ ለገፍተርከ ከም ቡ በስ። ከም ቡ ለገፍተርከ ያኒ ትሕጭር እንዳ በልከ። ለቡኬ? አይወ። ናይ በንኪ? አይወ። ሰለስ አሌፋይ ተሓቱመ ገብእ በስ፣ ሰለስ አሌፋይ በስ። 3,000 ናቅፋ? ሰለስ አሌፋይ። አነ ምን በሉ? ላ ሐውለ ወላ ቁወተ ኢላ ቢላህ። ያው አነ ኮ እግል ኢዴቱ፣ እግል ኢዴቱ ሕሴን፣ እንተ ሸከሱ፣ እንተ ገለ ምብካ፣ ሕውል ብዙሕ ምካር አሌከ ገለ። አለቡ እት በዲር አሰልኮኩም አቢ ሐዳራ። ናየ በስ ሐምስ አሌፈቲት ዐለት ወታን እንደ አፍገርኮን፣ ኦሮ ሀብኮን ሆቱ ኖሱ ሳልስ ዮሙ ተ ኤሪቴል በለ ተለፎኑ። 5,000 ወታመ እዴከ የለት። ወምንኮር፣ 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 ያ ረቢ ኖስከ ሌከ፣ አቂስ እቼ፣ አቂስ እቼ፣ ያ ረብ ልዓለሚን፣ እም ሕሴን፣ ተዓሰረት፣ ተዓሰረት እም ሕሴን። እንተ አርሃየ ገለ ምብካ። አነ በስ ዎሮ ብዕራይ ወክልኦት ለገቶም እሎም እንዴ አዝቤኮ እግል እምጸኩም ቱ በስ ፈቀጥ። ላኢላሀ ኢለላህ መሐመድ ረሱሉላህ። ሱብሓነላህ ቃድር፣ ሱብሓነላህ ቃድር፣ ሱብሓነላህ። ምንኮር፣ ምንኮር። እንቱም ከአለብኩም ክነ ያኒ። አለብኩም። ሐሎ፣ ሐሎ። ወእግልኩም ኢገበት ኢትግባእ። አነ 40,000 እግል ደሀብ እንደ እብል ካርየተን ህሌኮ። እለ እግል ሀበካት በስ። በስ፣ አብ ሕሴን፣ አናመ ለደሀብዬ ኩሉ አዝብኡ። ምንኩም ልትፈደል፣ ምንኩም ኢልትፈደል። ማሻላ ወተባረከላ፣ ማሻላ። ስታይል፣ ስታይል። አምዕልክን ትጽዐዴ፣ ጸዕደ አምዕለን፣ ጸዕደ አምዕለን። ሰብ ምርወት፣ ሰብ ዕለት እንትን እንትን። አብሽር ብልኼር፣ አብሽር ብልኼር። በስ፣ በስ፣ ለደሀብ ልዘበ፣ በስ፣ ለደሀብ ሐቆ ዘባ። ሕስ፣ ከሮፍ ወከሮፍ። ሚቱ ደሀብ ልዘበ ውሊታ። ስምዑ፣ ስምዑ። እለን ያኒ ሰብ ምርወት ወሰብ ዕለት ተን ግተአምሮ። እንቱም ላኪን፣ እንቱም ላኪን፣ አምዕልኩም ጸላም፣ ሙስተቅበልኩም ጸሊም ወታሪክኩም ጸሊም ቱ እግል ተአምሮ። አነ ህዬ እግል ተአምሮ፣ ኢትሰራቅኮ ወኢዘመትኮ። እንቱም ላኪን፣ ዜምተት ወሴርቀት ርሖም ሰበት እንቱም፣ ምን እለ እንደ ደረስኩም፣ ዲብ ዐድል ግተአቅብሎ እንደ እቤ፣ እበ ወዴክዋ እግል ተአምሮ። እበ ወዴክዋ፣ አይወ። እንቱም ህዬ፣ ምን ዮም እግል ፈጅር በሎ። ዮም ሔልፈይት ተ ወፈጅር ህዬ ሓድረት ተ። ወደሐንኩም ወሰላመትኩም።